ໂພດໂພວ່າໜາວພີ່ນ້ອງເອີຍ ຄ່ຳມາເທົ່າໃດແຮງກະຈັ້ນຈໍ້ເຂົ້າຄວາມໜາວ. ແຕ່ງຢູ່ແຕ່ງກິນ ແຕ່ວຽງແຕ່ເວັນ ລຸງພອນມື້ນີ້ພີ່ນ້ອງ. ລຸງພອນອົບໄກ່ບ້ານຈ້າ. ໂອ້ ອົບໄກ່ລາວເຄິ່ງໝໍ້ໜຶ່ງ ອົບໄກ່ແຕ່ວ່ານ້ຳບໍ່ແຫ້ງຈ້ອຍ. ໂອ້ ນ້ຳໃສ່ບັກຫຼາຍໜຶ່ງເດ້. ເຫຼືອເທົ່ານີ້ເດ້. ມາ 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 ພີ່ນ້ອງມາ ເມນູໂຕ້ລົມໜາວ ອົບໄກ່ລຸງພອນ ອົບໄກ່ບ້ານຈ້າ. ແຊບໆເດີຈ້າເດີ. ອົບໃສ່ໝໍ້ຈ້າ ບໍ່ແມ່ນອົບໃຕ້ນ້ຳ ອົບໃຕ້ນ້ຳບໍ່ເປັນ. ເອົາເບິດໂລດນະ ເອົານ້ຳຢູ່ເທິງ ຊິບໍ່ໄດ້ຕ້ອງອັນຫຼາຍເທື່ອ ຫຼາຍເຕີບ ເນາະພີ່ນ້ອງ. ສະບາຍດີຮອບຄ່ຳໆຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມ. ມາກັບລຸງພອນຄືເກົ່າຄືເດີມພີ່ນ້ອງ. ແຕ່ງຢູ່ແຕ່ງກິນຍາມແລງ ແຕ່ບໍ່ໄດ້ເຮັດໃຫ້ເບິ່ງຕອນ ເອີຍ ແຕ່ບໍ່ໄດ້ຖ່າຍໃຫ້ເບິ່ງຕອນລຸງພອນເຮັດ ເພາະວ່າປ້າບົວລົງສວນຈ້ະ ລົງເລາະສວນ ຢ້ານຕິດລິຂະສິດ. ກັບລຸງພອນວ່າຢ້ານຕິດລິຂະສິດ ກໍເລີຍບໍ່ຖ່າຍ ມາຖ່າຍເອົາຕອນອົບໃສ່ໝໍ້ແລ້ວສຸກນີ້ລະພີ່ນ້ອງ ຕອນກິນນີ້ແຫຼະພີ່ນ້ອງເອີຍ ເນາະພີ່ນ້ອງ. ມາຈ້ະ ແຊບໆ ໂອ້ຍ ຫອມເດ້ ຫອມໆ ພີ່ນ້ອງ ຫອມຂ່າຕະໄຄ ຫອມເຄື່ອງເທດ ລຸງພອນລາວຕຳໃສ່ນີ້ ຫອມໆ ນີ້ ໂອ້ ເອົາແຂ້ງມາອວດແທ້ເຖົ້າ. ໂອ້ ຍັງບໍ່ໝົດຢູ່ເດ້ ເອົາມາໃຫ້ມັນເບິດນັ້ນແຫຼະ ເອົາທີດຽວເລີຍ. ຊີ້ນຍັງເອົາໄວ້ໃຫ້ຢູ່ເດ້ ຢ້ານຈະຜັດກະເພົາ. ໂອ້ ເພິ່ນແຍກເອົາເນື້ອໄວ້ຕ່າງຫາກ. ໂອ້ ປ້າບົວບໍ່ຢູ່ຕອນເພິ່ນເຮັດກັບນ້ອງບິກພີ່ນ້ອງ. ໂອ້ ເອົາໝົດເດີ ນີ້ ຈະເອົາແຂ້ງມາໂຊແລ້ວເນາະ ດຽວ ກິນໄໝແຂ້ງ ກິນໄໝ ເນາະພີ່ນ້ອງ ກໍຊິປະມານນີ້ແຫຼະ. ອົບໄກ່ ສີສັນເພິ່ນກໍງາມຢູ່ດອກ ແຕ່ວ່າກ້ອງປ້າບົວບໍ່ງາມແຄ່ນັ້ນເອງລະພີ່ນ້ອງຈ້າ. ອົບໄກ່ບ້ານນະ ໄປກິນເຂົ້າແລງນຳກັນຈ້ະພີ່ນ້ອງ. ສ່ຳນີ້ແຫຼະອາຫານແລງ ປ້າບົວວ່າຊິປີ້ງປູກໍບໍ່ໄດ້ປີ້ງຈ້ອຍ ບໍ່ໝົດດອກ ສ່ຳນີ້ກໍ ສ່ຳນີ້ກໍບໍ່ເບິດດອກ. ໄປ ໄປ ຕາມລຸງພອນເຂົ້າໄປກິນໃນບ້ານພີ່ນ້ອງ. ໜາວພີ່ນ້ອງ ມັນໜາວ ຊິປິດຮ້ານລະໃດ໋ ແນ່ ກຳລັງຊິມືດ ສະຫຼົວໆແລ້ວ ປ້າບົວຊິປິດຮ້ານລະຈ້ະພີ່ນ້ອງ. ຢູ່ບໍ່ໄຫວລະຈ້ະ ນັ່ງໂທລົມ ນັ່ງດົມຂີ້ຝຸ່ນ ຕັ້ງແຕ່ເຊົ້າຈົນຄ່ຳ ກະຊິຂໍອະນຸຍາດປິດຮ້ານຊະກ່ອນ ລູກຄ້າໃຜມາກະເອີ້ນເອົາເນາະ. ໄປພີ່ນ້ອງ ເຂົ້າໃນເຮືອນກັບປ້າບົວ ລຸງພອນ ນ້ອງບິກ ເຈ້ຈຽບຈ້ະ. ຈວດກັນ ຈວດກັນ ມາແລ້ວບໍ່ຈຽບນະ? ສະບາຍດີປ້າລຸງ ມາກິນເຂົ້າກັນຍາມມື້ແລງ. ອ້າ ໜາວອີ່ຫຼີເນາະ ໜາວແຮງເດ້. ຈຽບມາແລ້ວບໍ່ຈຽບ? ມາ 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 ໂອ້ ມາແລ້ວ ງັບປະຕູເຂົ້າເລີຍເດີ. ໃສ່ບໍ່ ບໍ່ໄດ້ ບໍ່ໄດ້ ລົມໂທມາໃສ່ນີ້. ໃສ່ບໍ່? ເອົາ ງັບເຂົ້າມາເລີຍນີ້. ນີ້ລົມບັດແຮງກະລົມ ຍັງລົມມາວີໆໃສ່ຢູ່. ເອົາ ມັນອີຫຍັງບໍ່ວ່າກ້ອງກໍບໍ່ອັນເນາະ. ອີຫຍັງເນາະ ອີຫຍັງທະເລເທຢູ່ເບິ່ງ. ຫັດຈັດໄມ້ກ່ອນ ເອົານັ່ງໂລດ ກິນໂລດ. ໂອ້ຍ ມາເຢັນເບິດສະເພາະນີ້ ເຢັນ ພື້ນກໍເຢັນ. ບໍ່ໄດ້ເອົາອັນນັ້ນມາ ບໍ່ໄດ້ເອົາສາດມາປູ ແລ້ວກ່ອນ ມື້ໃໝ່ກໍ ມື້ນີ້ບໍ່ໄດ້ຕຽມພ້ອມ. ເຢັນໄປເບິດພີ່ນ້ອງເອີຍ. ແບບປິດຮ້ານນອນໂລດແລ້ວ ບໍ່ໄດ້ສົນໄດ້ມື້ນີ້ພີ່ນ້ອງເອີຍ. ເອີ ມາເຮັດຊຸມນອນໄດ້ແລ້ວນີ້ເນາະ ເນາະ ນອນຊຸມດອກ. ຊິບໍ່ຢ້ານບັງແຮ່ບໍ່? ບໍ່ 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 ບໍ່ໄຫວ ໄຮ ໄຮເຟືອງ ໄຮໄກ່. ມັນເຢັນເດີຄ່ະ ນັ່ງລົງບໍ່ໄດ້ກະ. ໂອ້ຍ ລົງໄປມັນກໍອຸ່ນເອງມັນແຫຼະເຮີ້ຍ. ໂອ້ຍ ຕອນແລກມັນກໍເປັນແນວນັ້ນແຫຼະ. ແຊບ. ອົບໄກ່ຕີເດີຄ່ະ ພີ່ນ້ອງເດີ ມາກິນເຂົ້ານຳກັນເດີຄ່ະ. ອົບໄກ່ບ້ານ ດຽວໆ ໄກ່ແກ່. ສຽງພໍໂລດ ງຸງງິງ ງຸງງິງ. ເອີ້ນອ້າຍບອຍກິນເຂົ້າໄໝ? ອ້າຍບອຍເບິ່ງຢູ່ເດ້. ເອົາ ມຶງບໍ່ເຊື່ອ. ເອົາ ພີ່ ມາພີ່ ມາພີ່ ພີ່ ອ້າຍບອຍ ກິນເຂົ້າ. ເອົາ ມັນກໍກັບມັນກໍວ່າຢູ່ແລ້ວ. ລາວເບິ່ງເດີ ລາວບໍ່ຢູ່ ລາວເບິ່ງຄລິບເດີ. ໂອ້ຍ ເກັ່ງວ່າ ມັນຕາມສີ ຊິມັນຂາດ. ຂັ້ນຕອນຊ້ອມທະນູວ່າ ບໍ່ທັນກ້າປ່ອຍຂຶ້ນ ລົມມັນແຮງ. ງຽບເດ້ ລົມຢູ່ສູງເລີຍ ສູງເດີ. ເພິ່ນວ່າບັດຕອນຮ້ອນກໍຊິຮ້ອນ ຫາໝ່ອງຢູ່ກໍບໍ່ມີ ມັນແມ່ນດີບໍ່ພີ່ນ້ອງ ປີນີ້ນະ? ກໍໜາວກໍໜາວໂພດ. ໜາວກໍໜາວແທ້ ໜາວວ່າຕັ້ງແຕ່ກ່ຽວເຂົ້າແລ້ວມາເນາະ. ບໍ່ໄດ້ໜາວປານນີ້ເນາະ ບໍ່ໄດ້ໜາວເຢັນປານນີ້. ບໍ່ໜາວ. ອັນນີ້ມັນເຢັນກໍຈ້າຍໆຢູ່ນະ. ບັດຕອນຮ້ອນຈະໄປຢູ່ໃນໃສລະ ຄັນວ່າຮ້ອນຈົນ ຄືວ່າແຫຼະ ຕອນຮ້ອນພັດ ໃຊ້ພັດລົມ ອາບນ້ຳກໍຍັງພໍທົນຢູ່ໄດ໋ເນາະ. ກໍພໍປານກັນຫັ້ນແຫຼະ. ຫຍັງກໍບໍ່ດີຈັກຢ່າງມະນຸດ. ວ່າລະ ແມ່ພອນຈະເອົາຮ້ອນ ຮ້ອນກໍຍັງວ່າໄດ້ມີພັດລົມ ໄປອາບນ້ຳ ອາບນ້ຳຢູ່. ໜາວຕິ? ເຢັນເນາະ. ເອົາເລີຍ ເອົາໃຫ້ແມ່ ແນວແຊບແຫຼະ. ອ່າງນ້ຳກໍແຕກໄປ ແຕ່ກາຍວ່າຮ້ອນ ເອົານ້ຳໃສ່ອ່າງ ອ່າງປູນຂ້າງໜອງນະພີ່ນ້ອງ ລົງໄປນອນຫຼິ້ນຢູ່ຫັ້ນ. ໄປກໍ່ໃໝ່. ເຕະບາງຮາກມະຂາມມັນແດກຂຶ້ນ. ເອົາ ມະຂາມກັບ ຮາກມະຂາມ ຮາກມະກອກ. ມື້ອື່ນລຸງພອນບໍ່ໄດ້ໄປໃສພີ່ນ້ອງ ປ້າບົວຊິໃຫ້ລຸງພອນໄປສຳຫຼວດເບິ່ງຝາເຮືອນ ວ່າຊິເຮັດແບບໃດ ຊິທຸບບໍ່ ຫຼືຊິສ້ອມແຊມ ເບິ່ງຊະກ່ອນ. ທຸບ ທຸບ ທຸບ. ກໍມີແຕ່ທາງດຽວຄືທຸບອອກແລ້ວກໍ່ໃໝ່ຫັ້ນແຫຼະ. ບໍ່ໄດ້. ຝາເຮືອນຄົວ ສ້ອມບໍ່ໄດ້ແລ້ວ ມັນອອກໄປບໍ່ໄດ້. ອັນທີ່ເປັນຊ່ອງລົມໂປ່ງໆນະ ລຸງພອນລາວມີແຜນວ່າລາວຊິຕີໄມ້ ຕີໄມ້ງິ້ວຫັ້ນນະພີ່ນ້ອງ. ຕອນແລກນະ ເຖິງວ່າບໍ່ໄດ້ກໍ່ແບບກໍ່ຂຶ້ນໄປຈອດ ຕີກໍກໍ່ໄປເລີຍ ປິດເລີຍ. ເຖິງບໍ່ໄດ້ກໍ່ປິດນະ ວ່າຊິຕີໄມ້ງິ້ວໃສ່ ເພາະວ່າເປັນຫ້ອງຄົວ ບໍ່ຈະກໍ່ປິດ. ໃຫ້ເປັນເອຟເຮັດເອງເອົາ. ບັດທີນີ້ມັນກໍເລີຍງົບກໍເບິດແດ່ ອີຫຍັງກໍບໍ່ຄືຄຶດແດ່ເດ້. ຈ້າງເຮັດຈີ່ມາແລ້ວ ຈີ່ມັນບລັອກມາ. ບໍ່ ບໍ່ຂຶ້ນນະ. ທາງໄມ້ລົງ ກໍ່ໄມ້ໄດ້ຍຶດ ຕົວທີ່ທຸບລົງນະ. ກໍມີແຕ່ວ່າ ທຸບລົງ ຊື້ດິນຈີ່ມາ ຊື້ມາແລ້ວນະ ທຸບໃຫ້ເຮົາ ດິນບລັອກ. ເອີ ຊື້ດິນບລັອກມາແລ້ວກໍຊື້ປູນ ກ້ອນເທົ່າໃດ ປູນກະສອບ ແພງດອກ. ເຮົາກໍ່ຂຶ້ນຊື່ ໆ ເອີ ກ້ອນລະ 9 ບາດ ຫຼື 10 ບາດ. ບໍ່ຫຼາຍກ້ອນດອກ. 8 ບາດ 8 ບາດ. ຊື້ປູນມາ ປູນສອບໜຶ່ງ ຊື້ຊາຍເປັນປິດມາກໍໄດ້ດອກ ແຄ່ນັ້ນແຫຼະ. ກໍຄືມື້ອື່ນນີ້ລະ ຍາຍລຸງພອນເລີ່ມສ້ອມແຊມໃຫ້ໄປເທື່ອລະເລັກລະໜ້ອຍ. ເວລາລົມແຮງໆມາ ເພິ່ນວ່າ ໂອ້ຍ ບໍ່ກ້າຢູ່ໃກ້. ຢ່າເພິ່ງໄປຢູ່ໃກ້ລະບໍ? ກໍຄືປ້າບົວເວົ້າຫັ້ນແຫຼະ ມີໂຄງການວ່າຊິຕີໄມ້ງິ້ວໃສ່ທີ່ວາງເປັນຊ່ອງໄວ້ຢູ່ນັ້ນນະ ໃຫ້ເພິ່ນລະບາຍອາກາດ ເວລາເຮັດຢູ່ເຮັດກິນມັນຄວັນນັ້ນເດ້ພີ່ນ້ອງ. ການກະເຊັນນັ້ນດີ. ແລ້ວມັນກໍບໍ່ເປັນຄືຄຶດ ມັນບໍ່ໄດ້ເຮັດຕໍ່. ໄດ້ໄວ້ແຕ່ກ່ອນຕັ້ງເຂົາເລີຍ. ເອີ ມື້ນີ້ເຈົ້າກໍໄປວັດໄປອັນນັ້ນເບິ່ງ ນັບເບິ່ງຈັກກ້ອນ ແລ້ວກໍສັງກະສີນັ້ນກໍປ່ຽນເອົາໃໝ່ ຊື້ໃສ່ໃໝ່ ຊື້ສັງກະສີສີມາໃສ່ໃໝ່ ອັນ ແຜ່ນໜຶ່ງ. ປະຕູນັ້ນນະພີ່ນ້ອງ ເຮົາກໍໝາຍເຖິງປະຕູ ຊື້ສັງກະສີມາໃສ່ແຜ່ນໜຶ່ງ. ທຸບຖິ້ມເລີຍແມ່ ທຸບຖິ້ມແລ້ວເຮັດສັງກະສີອ້ອມເອົາ ບໍ່ຕ້ອງກໍ່ດິນບລັອກນະ. ເອີ ເລີ່ມເຮັດໄປ ເລີ່ມໃຫ້ລຸງພອນສ້ອມໃໝ່. ເຮັດແລ້ວມັນເຂົາຄ່ອຍມີເວລາ ບັດນີ້ມັນອັນນີ້ເລີຍ ສະບາຍລະ. ກິນເຂົ້າແຊບກິນແລງ. ຕັບ ບໍ່ຢາກກິນແລ້ວ ບໍ່ກິນເຂົ້າເຕັງບໍ່? ແຈ່ວມະກອກ ຜັກໝີ່ນິນ ແຊບເລີຍ. ແຈ່ວມະກອກແຊບເລີຍ. ສົ້ມມາບໍ່ຄືບັກນາວ. ສົ້ມແຊບ. ກະຊິເຮັດແລ້ວມື້ດຽວໂລດ ກະບໍ່ແລ້ວດອກ ເພາະວ່າລຸງພອນລາວກະວຽກຫຼາຍ ເຮັດວຽກສວນວຽກຫຍັງໂລດ. ມັນກະບໍ່ໄດ້ຫຼາຍນະ ກໍຈະກິນໄປກ່ອນນະ. ອີ່ມແລ້ວ. ຕົກລົງມັນຕ້ອງເອົາໝູມາສອງດ້ານ ລົງໝົດເລີຍ. ຢ່າງ ຢ່າງມັນກ່ອນ ດິນມັນຢູ່ຕົວລະ ບໍ່ເປັນຫຍັງດອກບັດ. ທາງນັ້ນກະຊິທຸບລົງແລ້ວຕັ້ງໃໝ່ ໃສ່ເສັ້ນຜ້າຂຶ້ນໄປໃສ່ຂ້າງມັນໂລດ ບັດນີ້ນະ ຕີໃສ່ເສັ້ນຜ້າເທິງພຸ້ນ ມັນຫຍັບເຂົ້າມາອີກ ມັນຈະມັນເຄິ່ງກັນ ມັນຢູ່ຫຼ່ຽມໃນຄືຢ່າມັນ ໃຫ້ເສົາມັນຢູ່ຫຼ່ຽມນອກນະ. ແມ່ນພໍ 40 ກ້ອນ ສອງຂ້າງ ຂ້າງໃດ? ສອງຂ້າງ ສອງຂ້າງ ແລ້ວມັນໄດ້ທຸບລົງໝົດແລ້ວ ຄັນທຸບ ບໍ່ ຂ້າງດຽວນະ ຂ້າງດຽວມັນຊິເຄິ່ງກັນ ຄັນໄດ້ທຸບ ເຄິ່ງນະ. ໃຫ້ມັນຊື່ເສັ້ນໄປເທິງພຸ້ນ ຕີໄມ້ພາດໄປເທິງພຸ້ນ. ຕັດມັນກໍ ຂ້າງມັນບໍ່ໄດ້ເປັນໄດ. ຂ້າງທາງນັ້ນນະ ມັນຍຶດກັບເສົາເດ້. ມັນຍຶດກັບເສົາ ຢູ່ແຕ່ຫຼ່ຽມໂຕນີ້ ມັນຍັງບໍ່ ໂຕນັ້ນຫຼ່ຽມຢູ່ນອກ ອັນນີ້ ສົມມຸດເຮົາກໍ່ໂຕນີ້ ມັນຊິຫຼ່ຽມຢູ່ໃນ ອາດຈະຢູ່ໃນເປັນແບບອັນນີ້ ກະຢ່າງນະ. ໂອ້ຍ ປະຕູມັນກະບໍ່ເຄິ່ງກັນ ມັນຢູ່ລະຫວ່າງນີ້ແຫຼະ. ເຮັດນອກເຮັດໃນຫຍັງ ໃຫ້ມັນກັ້ນຢູ່ສະເພາະ. ໄປຫັກເກາະເທື່ອ. ເບິ່ງອີກກ່ອນ ມັນມີຈັກກ້ອນ ມັນຈັກກ້ອນ ນັບເບິ່ງກ່ອນມື້ອື່ນ ກ່ອນຊິເຮັດກະຕ້ອງເບິ່ງກ່ອນ ໄລ່ລຽງເບິ່ງກ່ອນ ບໍ່ແມ່ນຊິຮ້ອນໄລ່ຮ້ອນເຮັດໂລດ. ຄັນເຮັດຄືເວົ້າ ມັນກະບໍ່ແລ້ວຄືເກົ່າ ບໍ່ເຄິ່ງກັນ ບັດຊິເຮັດແບບຖາວອນ ມັນກະຊິໄດ້ທຸບຄືເກົ່າ ພັງ. ແລ້ວກະເບິ່ງງົບກ່ອນແລ້ວ. ນີ້ຖືວິກເວົ້າ ຊື້ສັງກະສີມາຕີແອ້ມ ມັນທຸບລົງຕົວນັ້ນນະ ມັນງ່າຍ ຕີເສັ້ນຜ້າ ມີເງິນມີຄຳກະຈັ່ງມ້າງກໍ່ໃໝ່ໂລດ ມັນງ່າຍ. ສັງກະສີກະຈັກແຜ່ນ ສາມແຜ່ນເທົ່ານັ້ນແຫຼະ ມັນງ່າຍ ພຸ້ນລະ 11 ບາດເທົ່ານັ້ນ. ນ້ອງວິກບອກ ຊິກໍ່ຊິຄືຫຍັງ ທຸບລົງແລ້ວສັງກະສີມາແອ້ມໂລດ. ມັນງ່າຍ ຕີເສັ້ນຜ້າຂຶ້ນໄປສອງເສັ້ນກະມື້ດຽວເທົ່ານັ້ນ ຕີຕະປູແອ້ມໂລດແຫຼະ. ຄວາມຄິດນ້ອງວິກງົບໜ້ອຍ ແມ່ນຄວາມນ້ອງວິກ ແຕ່ວ່າຄິດໄປຄິດມາ ໄລ່ສະເລ່ຍແຕ່ດິນບລັອກມັນກະໝົດຫຼາຍເຕີບ ຊື້ປູນອີກກະໝົດຫຼາຍເຕີບອີກ. ບາດນີ້ເຮົາຢາກອັນມ້າງເລີຍ ມັນສະບາຍ ແຄ່ສັງກະສີເທົ່ານັ້ນ ຢ່າມັນແຫຼະເສຍກະ ມາລອງເບິ່ງ ຍັງວ່າມື້ອື່ນນະ ໃສ່ລຽງເບິ່ງ. ເອີ ຊິງ່າຍກວ່າຫັ້ນ ຂ້າງມັນກະບໍ່ຕ້ອງທຸບເອົາ ປະໄວ້ເລີຍ ທຸບແຕ່ຂ້າງດຽວນີ້ລົງ. ມື້ອື່ນກ່ອນ ໃສ່ສັງກະສີຂຶ້ນໂລດ ຕີເສັ້ນຜ້າຂຶ້ນ ຄວາຍໆກັນສາມສີ່ຮາວ ແລ້ວກະຕອກຕະປູເທົ່ານັ້ນແຫຼະ. ພີ່ນ້ອງເມັ້ນມາເດີ ວ່າຊິເຮັດຄືນ້ອງບິກບໍ່ ເຮັດຄືນ້ອງບິກເວົ້າບໍ່ ທຸບລົງ ເອົາໄມ້ມາຕີໃສ່ ແລ້ວກະເອົາສັງກະສີໃສ່ ນ້ອງບິກວ່າ ແລ້ວ ງົບໜ້ອຍ. ງົບໜ້ອຍ ບັດໄດ້ເງິນໄດ້ຄຳ ມັນຍັງເຮັດຈົນດີບາດນີ້. ເອົາໄດ້ ເພາະຢ່າງຫຍັງ ຕ້ອງການຊິໄດ້ຄືລູກຊາຍວ່າໄປນະ. ບໍ່ ບໍ່. ມື້ອື່ນຈັ່ງໄປ ຄັນວ່າໄປວາງແຜນເບິ່ງ ເຮັດແບບໃດ ມັນຕ້ອງຕົວຈິງເນາະ ຕ້ອງລົງພື້ນທີ່. ແລງຂໍເງິນອີ່ປ້າກ່ອນນະ. ເລີຍໂທໄປຂໍເງິນນ້ອງປ້າກ່ອນນະ ໄປເຮັດວຽກຢູ່ກຸງເທບຕັ້ງຫຼາຍປີລະ. ຜູ້ຊິໃຫ້ເຮັດເພິ່ນງົບໜ້ອຍ. ເຮັດມັນບໍ່ໄດ້ຍາກ ເພາະວ່າອັນນັ້ນກະຊື້ປູນແດງມາອີກ ຕີໄມ້ແບບໃສ່ຈະບີ ເອົາເຫຼັກເສັ້ນໃສ່ນະ ເທກັນຊຸດມັນສະກ່ອນ ມັນຈັ່ງບໍ່ຊຸດ ບາດນີ້ນະ ໃຫ້ມັນສູງ ມັນສູງກວ່າທາງນອກ. ນີ້ມັນຢູ່ຕົງນີ້ ມັນນັ້ນຢູ່ແລ້ວ ຕະກີ້ລະແມ່ນດິນບໍ່ຍັງຢູ່ໂຕ ດິນບໍ່ຢູ່ໂຕລະ. ຂ້ອຍເຮັດ ຂ້ອຍຄິດວ່າບັດໄດ້ເງິນໄດ້ຄຳແລ້ວ ມັນຊິຂົວຖິ້ມ ມັນຊິໄດ້ເກາະພິດຕະຂ້າງໃຫ້ ໂອ້ ຍິງໄປສຸດ. ພີ່ນ້ອງເອີຍ ເຂົ້ານີ້ເບິ່ງ ເຂົ້າເບິດຕິບ ເມນູອົບໄກ່ ເມນູເຂົ້າເບິດຕິບມື້ນີ້ພີ່ນ້ອງ ແຊບຄັກ. ແຊບ ແຊບ ແຊບ. ເອີຍ ໃຫ້ດີ ເຫຼືອຫຼາຍບໍ່ບັດນີ້ ຍັງເຫຼືອອີກ ຍັງສວດຈານ ເປັນບໍ່ເບິດ ເຢັນແທ້. ກິນແລ້ວກໍເຂົ້າບ່ອນໃຜບ່ອນມັນເດີຄ່ະ ແຍກຍ້າຍ. ເລື່ອງພາຫານເຈຈຽບ ມື້ອື່ນຈັ່ງເບິ່ງນຳກັນພີ່ນ້ອງ ວ່າຊິເຮັດແບບໃດ. ມື້ນີ້ຂັ້ນຕອນປຶກສາກັນຊື່ໆ. ນອນຝັນເອົາເລກກ່ອນ. ນອນຝັນເອົາເລກກ່ອນ ໃຫ້ໄດ້ພາເຮືອນໃໝ່ນະ. ຖ້າຈົດເລກໃຫ້ກູເດີ ອີກເດີ. ໄປ ກິນແຮງໆເລີຍ ກິນບໍ່ຢາກລົງ ແຊບ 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 ບໍ່ໄດ້ສົດນ້ຳ. ໂອ້ຍ ເຮີ້ຍ ແກບໍ່ກິນເລີຍເນາະ. ອຳລາພາຈາກລະຈ້າພີ່ນ້ອງ. ເກັບພາບບັນຍາກາດກິນເຂົ້າຍາມແລງໄວ້ສ່ຳນີ້ລະຈ້າ. ຂອບຄຸນ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທຸກຄອມເມັນທີ່ເມັ້ນເຂົ້າມາເວົ້າ ເຂົ້າມາຄຸຍກັບປ້າບົວເດີພີ່ນ້ອງ. ຂອບຄຸນຫຼາຍໆ ເປັນກຳລັງໃຈໃຫ້ປ້າບົວກັບລຸງພອນທຳຄລິບ. ຝາກເບິ່ງໂຄສະນາໃຫ້ປ້າບົວກັບລຸງພອນແດ່ເດີພີ່ນ້ອງຈ້າ. ໄປແລ້ວຈ້າ ສະບາຍດີ ເບິ່ງ ສະບາຍດີ ຊຸດປັດ ຊຸດປັດແລ້ວເດີພີ່ນ້ອງ. ໄປຈັດໃຫ້ແດ່ເຖົ້າ.